መርሐባ ብኩም ሓይሳም መተቅብለትና፣ ከፎ ህሌኩም? አዜ ለእግል ዮም ዱሉይ ለዐለ አክባር እግል ልትቀደም ቱ፣ ከሰልፍ ክሉ አርእስ አክባር። ሕኩመት አቅሊም ቅብለት በሐር ቀያሕ በራምጃት ዐማር ለረከዘ ህድግ ወዴት። መድረሰት ፈንየት መሐባር 199 ደራሳይ ማለ አድሐረት። እት ምዲርየት ናቅፋ ስካን እዳረት ደዋዬሕ ገበይ ረድሜት ለአሰኑ ህለው። አውስትራልያ ሰዳየት ዐስከርየት እግል ዩክሬን እግል ቲደ ክምሰልቱ አትአመረት። ማሌ ዲብ ዮናን እተ ገብአ ሕርያን ምጅልስ ሕዝብ ተሓፍዝ ተዐወተ። ሩስያ ዲብ ጆርጅያ ለነድአቱ ቅያስ ጋዝ ጠቢዐት ክምሰል ወሰከ ተቃሪር ሐበረ። ከገድም ሓይሳም መተቅብለትነ አዜ ዲብ ተፋሲል አክባር እግል ንእቴ ቱ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃም፣ ምን ዮም 22 እስክ 24 ጁን ዲብ ምዴርየት አፍዐበት ወሽዕብ ዲባ ወዴተ ዝያረት እት ፈዓልየት በራምጃት ዐማር ለረከዘ ህድግ ወዴት። ለህድግ አግዳ ዲብ መትከምካም ደገጊት ግልቡብ፣ አድመኖት ክዳማት ማይ መዲነት አፍዐበት ልሸቀ ለህለ ከዛናት ወሄራሩ፣ እተ ክምሰልሁመ ሸዐብ ሽዕብ እግል ሕፍዘት ማይ ወትርበት ነሱእ ለህለ መባደራት ለከምክም ዐለ። አሰይደ አስመረት፣ ዲብ ምዴርየት ሽዕብ እብ ነሐር አዳም ወአብዕረት ልትሸቀ ለህለ ዐግም ወባጽሐ ለህለ ደረጀት ሐቆ ጋንሐት፣ ምስል መስኡሊን እዳራት ደዋይሕ፣ ዐባይ ዐድ ወልጃን ደገጊት ዲበ ወዴቱ ህድግ፣ ፋግር ለህለ ስተት ዐማር እግል ልትዐወት፣ ሸዐብ እብ ፈዛዐት ዶሩ እግል ለዓቤ ትላኬት። እምበል እሊ፣ ዲብ እዳረት ደዋይሕ ግብገብ ሽቁይ ለህለ ከዛን ንኡሽ፣ ዲብ ስካን ናይለ ባካት ካልቁ ለህለ ተእሲር ሰኒ፣ እተ ክምሰልሁመ፣ ዲብ ሸክ ስጡር ሐድ 1000 ሄክታር እግል ልትዐመር እብ ሸዐብ ልትሸቀ ለህለ ዐግም ሐቆ ጋንሐት፣ ወራታት ሕፍዘት ማይ ወትርበት ወካርዖት ወመዳንን እበ ትወቀለት እግል ለአተላሌ ትፋኔት። እት ግልቡብ ምስል ዐባይ ዐድ ዲበ ወዴቱ ህድግ ህዬ፣ ሰብ መቅደረት ናይለ አቅሊም እብ ሰበት እግል መትከምካም ደገጊት ለትሐሬት ድዋር፣ ክዳማት እጅትማዕየት ለልዳሌ እተ አካን ለገብአት ድራሰት ተውዴሕ ሀበው። እት ምዴርየት አፍዐበት ህዬ፣ ዲብ አስቃቅ እብ መሻረከት እዳረት አቅሊም፣ አንፋር ቅዋት ድፋዕ ወሽርከት ዐዲ ሀሎ፣ በለ ሸሪከት ዐዲ ሀሎ ልሸቀ ለህለ መሕገዝ ማይ ሲቶ፣ ሐድ 20,000 ሸዐብ ወንዋይ እግል ለአርሄ ለልሰእ ከዛን እዴ እንደ ጌሰት ባጽሑ ለህለ ደረጀት፣ ጻብጡ ለህለ ማይ ወለህለ ተሐድያት እበ ከስስ ሰብ መቅደረት ለህበው ሸርሕ ሰምዐት። ሙሽተርከት እብ ጀህቶም፣ ዲብ ክዳማት ማይ ሲቶ ወከህረበት ለህለ መሕገዝ ሐል እግል ልግበእ እሉ፣ እዴ ጋብአት እቱ ለህሌት ዐግምት እብ ሰዳየት ማሽነሪ እግል ልስኔ ጠልበው። መድረሰት ፈንየት ማይ ሐባር መደት ክልኤ ሰነት አውተ መካኒክ፣ ብና፣ ከህረበት፣ ኤሌክትሮኒክስ፣ ዓም አሽቃል ሐጺን፣ ድራውሊኮ፣ ጸሬብ ዕጨይ ወሐጺን እብ ፍዕል ወነዘር ለአድረሰቶም፣ 71 አንሳት ለልትረከበ ዲቦም፣ 199 ደራሳይ ዲብ ዮም 25 ጁን አድሐረት። እት ዐደትለ መድሐረት ሙዲር ለመድረሰት መምህር ተስፋዝጊ አብርሃ እት አስመዐ ከሊመት፣ ደራሳ ልትደሐሮ እቱ ለህለው ወክድ፣ እግል ዝያድ ዐቦት ወዝያድ መቅደረት ለልትሐዘው እቱ ሰበት ቱ፣ ክልኤ መስኡልየት ናይ ክም ለረፊዕ እንደ ሐበረ፣ ደራሳ ካስባሙ እበ ህለው አምር፣ ዲብ በራምጃት ዐማር ዶር ዐቢ እግል ለአግዱ አምሮም እግል ልጠውሮ አትፋቀደ። እት ውዛረት ተዕሊም ሙዲር ዓም ቅስም ተእሂል ቴክኒክ ወምህናት አሰይድ ተስፋይ ስዩም እብ ጀህቱ፣ ሕኩመት ኤረትርያ ዲብ ኩልያት ወመዳርስ ምህናት ትወድየ ለህሌት ክሰት ረአስማል እንደ ዘክረ፣ ለደሐረው ራፍዓማ ለህለው መስኡልየት ክብድት እንደ ፈህመው፣ እብ ዕጹፋት እግል ልሽቀው ክምሰል ልሰአው ሸርሐ። ለደሐረው እብ ጀህቶም፣ ለገብአት እሎም ክሰት ረአስማል እብ ሽቅል ወመዕጸም ክምሰል ፈድዋ አከደው። እት ሰነት 1994 ለተአሰሰት መድረሰት ፈንየት ማይ ሐባር፣ አስክ እለ እት 23 ደርበት 4908 ደራሳይ እድሕርት ህሌት። ዲብ አቅሊም ዐንሰበ፣ ፈሀም ሙጅተማዕ ዲብ መትነፋዕ ክዳማት ዓፍየት እብ ዓመት ዲብ መታብዐት ሕማማት ዐቅል ህዬ እብ ፍንቲት እግል ልዕበ ጅህድ ገብእ ሀለ። ዲብ እስብዳልየት በህለት እስብዳልየት ከረን ጌሜ ዓፍየት ዐቅል ነርስ መብራቱ ክፍላይ ሕማም ዐቅል ክም ክሉ ጅንስ ሕማም መታብዐት ዋጅበት ሐቆ ገብአት እሉ እግል ልሳረ ለቀድር ክምሰልቱ እንደ ሐበረ፣ ሕግላን፣ ስካብ፣ ጨቅጥ፣ ሻቃላት ወፈርሀት ምነ አጊድ እግል ልትአመር ለቀድር ክምሰልቱ አፍሀመ። ሕማም ርስዔ ወረጃፍመ መራዐየት ዓፍየት እግል ልርከብ ክምሰል ቡ ህዬ ሐበረ። ዲብ ዓፍየት ዐቅል ተእሲር ለቡ ሓላት ዲብላ ገብአት ደረጀት ዕምር ወጅንስ እግል ልሳድፍ ለቀድር ክምሰልቱ እንደ ሐበረ ህዬ፣ እብ ለመድ ሕማም ሐርያት ለልትበህል ወለሳደፈየን አንሳት ወዋልዴን ልግበኦ ወሰብ ምህነት አጊድ ዲብ ቅስም ዓፍየት ዐቅል እግል ልንድእዎም ትፋነ። ነርስ መብረህቱ ደንጎባ፣ ዓፍየት ዐቅል አሳስየት ሰበት ተ፣ ዲብ ዐቅል እዴ እንዴ እግል ኢሊዴ ለቀድር ሕማም ዲብ ደረጀት ድህርት ዲብ እንቱ እግል ልሳሬ ጅህድ ገብእ ክም ሀለ አትአመረ። ቅስም ዓፍየት ዐቅል እስብዳልየት ከረን ዲብ ለትቀባብሎ እግለ ልሳረው ናይ ጎማት ወምክር እተ ክምሰልሁመ እንዴ አክረረው እግለ ልሳረው ክድመት ለህይብ። ስካን ምዴርየት ሀበሮ፣ ከረን፣ ጸጸራት፣ ሰንዓፈ ወገልዓሎ ዝያድ 422 እልፍ ናቅፋ ለትትዋገም ሰዳየት ማል ወመዋድ እግል ዓይላት ሹሀዳ ወደው። እት አቅሊም ዐንሰበ ስካን ሰማን እዳራት ደዋይሕ ምዴርየት ሀበሮ እበ አፋገረው ዝያድ 136,062 ኩንታል እክል፣ 5 ኩንታል ስከር እንደ ትዛበው እግል ዓይላት ሹሀዳ ልትካፈል ዲብ ሀላ፣ ክምሰልሁመ ዝያድ 273 ዓይላት ተሐረሰ ለን። ስካን ሐምስ እዳረት ደዋይሕ መዲነት ከረን እበ ነስአው መባደረት ሐድ 134 እልፍ ናቅፋ እግል ዓይላት ሹሀዳ ሰዳየት ወደው። ዲብ አቅሊም ምግብ ምዴርየት ጸጸራት ህዬ ስካን ለአፋገረው 60 እልፍ ናቅፋ እግል 30 ዓይላት ሹሀዳ ተሀየበ። ዲብ ምዴርየት ሰንዓፌማ ሸቀለ ሕኩመት መደንይን 56 እልፍ ናቅፋ እንደ አፋገረው እግል ዓይላት ሹሀዳ ግድዓት ሰደው። ዲብ አቅሊም ቅብለት በሐርመ ዲብ በህለት ምዴርየት ገልዓሎ መትነዛም ሸቀለ ሕኩመት ወመደኒን እቡ ለገብአ 36 እልፍ ናቅፋ እግል ስስ ዓይላት ተሀየበ። እት ምዴርየት ናቅፋ ስካን እዳረት ደዋይሕ አበሎ፣ አግራዕ ወመዲነት ናቅፋ እተ ክምሰልሁመ ሸቀለ ለትፋነተየ መአሰሳት ሕኩመት ምን ናቅፋ አበሎ እንደ ሐልፈት አግራዕ ተሐት ወአግራዕ ለዐል ለተአተ ገበይ ረድምየት እብ ኬዋ ለእሰኑ ህለው። ሙሽተረከት እግል ኤሪና ተሀበው ሐብሬ፣ ለእብ ሐስያት ወአወድግ ሕመድ ደቤለ ተሐልፍ ለዐለት ገበይ፣ ዲብ ሒን ከረም ዲብ ትከርብ እግል ሐረካት ግምጭት ሰበት ዐለት፣ ዲብ ናይ እጅትማዕየት ወእቅትሳድ መሻክል ሳድፎም ክም ዐለ እንደ ሸርሐው፣ እትሊ ወክድ እሊ እብ ደማን ለበ አካን ክምሰል ተሐልፍ እንደ ወደዋ፣ ከጥ ሐዳስ ሸቁ ክምሰል ህለው አብርሀው። እተ ዝያድ 200 ነሐር አዳም ሻርክ እተ ለህለ ኬወ እዳረት ምዴርየት ለእዳሌቱ፣ ዲብ ሰርገለ ሽቅል ዶር ቀድም ክምሰል ሀለ ለኬወ ለነዘመው ሐበረው። ሓይሳም ሙተቅብለትና አክባር ቀበት ዐድ ዲብ እል እንደ አትማምና፣ አዘ ለእቱ ንትዐዴ አክባር ካርጅ ቱ። ምን አክባር ካርጅ አውስትራልያ። አውስትራልያ ዝያድ 73 ሚልዮን ዶላር ለዐውለ ሰዳየት ዐስከርየት ሐዳስ እግል ዩክሬን እግል ቲዴ ክምሰልቱ አትአመረት። እለ ለትፈናተ አስለሐት ለትከምክም ሰዳየት ዲበ መጽእ ወክድ ቅሩብ ዲብ ፍዕል ክምሰል ትውዕል፣ ርኢስ ውዘራእ አውስትራልያ አንቶኒ አልባነዚ ዮም 26 ጁን ሐበረ። እት ቀድየት ሐርብ ዩክሬን ምስል ኔቶ ባጥረት ለህሌት አውስትራልያ፣ ዲብ ዩክሬን ለትነደአ ሰዳየት ዐስከርየት ሰልፍ ክምሰል ኢኮን ተቃሪር ለሐብር። ቀደም እለ ሐድ 100 ቢልዮን ዶላር ለዐውለ ሰዳየት ዐስከርየት ዲብ ዩክሬን ለነድአት አሜሪካመ፣ ናይ ዝያድ 2 ሚልዮን ዶላር ወሱክ አስልሐት እግል ትንደእ ክምሰል ቀረረት ልትሐበር ሀላ። ዲብ ዩክሬን ልትደነክ ለህለ አስልሐት ድወል ምውዳቅ ጸሓይ፣ ለሐርብ ምና ኬልም ለህለ አግደ አስባብ ክምሰልቱ ሰብ መቅደረት ዐስከርየት ሸርሐው። ማሌ 25 ጁን ዲብ ዮናን እተ ገብአ ሕርያን ምጅልስ እብ ርኢስ ውዘራእ ኪርያኮስ ሚትሶታኪስ ለልትመረሕ ሕዝብ ተሓፍዝ ክምሰል ተዐወተ ተአመረ። እብሊ ህዬ ርኢስ ውዘራእ ሚትሶታኪስ 4 ሰነት ሕርያት ዮናን እግል ልምራሕ ቱ። እተ ሕርያን ሕዝብ ርኢስ ውዘራእ ሚትሶታኪስ 40 ምእታይት ሶት ረክብ ዲብ ህላ፣ መጃግራዩ ለዐለ ህዬ ምን ተሐት 18 ምእታይት በህለት ሶት ክምሰል ረክበ ተአመረ። እሊ ናይ ሶት ሕርያን ዲብ ዮናን ዲብ ቀበት 5 ሰነት ለፋይሐ ክምሰልቱ ተቃሪር ሐበረ። ርኢስ ውዘራእ ኪርያኮስ ሚትሶታኪስ ናይ ሲያሰት ወእቅትሳድ መጃላት ዮናን እግል ለአተርድ ክምሰል ከድም ሐቆ መትዐዋቱ ዲበ ሀበዩ ሸርሕ እት አመረ ከላ። ርኢስ ውዘራእ ሚትሶታኪስ ሰነት 2019 ዮናን መርሕ ክም ሀላ ተቃሪር ለአፍህም። ሩስያ እትለ ሰነት ዲብ ጆርጅያ ለነድአቱ ቅያስ ጋዝ ጣቢዐት ምነ ቀደም እላ ለዐለት ሰነት ዲብ ሐድ 30 ምእታይት ክምሰል ወሰከ ተቃሪር ሐበረ። እተ ሐልፈ ሐምስ ወሬሕ ናይ ሰነት 2023 ዝያድ 99 ምእታይት ተረብ ጋዝ ጆርጅያ ምን ሩስያ ክም ዐለ ለተቅሪር ዲብ እብ ተውሰክ ለአፍህም። ጆርጅያ እትለ ሰነት ቅያስላ ምን ሩስያ ለተአተርቡ ብትሮልመ እብ ዝያድ 70 ምእታይት ክምሰል ዐበ ሕብርት ህሌት። ሩስያ፣ ድወል አውሮጳ ወአምሪከ ሐቆለ ወደያሁ እተ መኔዕ፣ ዲብ ድወል ለትነዱ ማትነዱ ለጸንሐት ፕትሮል ወጋዝ ክምሰል አብጠረቱ ልትአመር። ምናተ፣ ዲብ ሰብ ሽርከታ ብዕዳት ለትነዱ ቅያስ ፕትሮል ወጋዝ እብ ዕጹፋት ክምሰል ዐቤቱ፣ እብ መጀቡ እቅትሳዳ እግል ልእዘያ ለትኤተነ ከይናት ክምሰል ፈሽለ ሕኩመት ሩስያ ክምሰል ሐበረትመ ልትፈቀድ። ሓይሳም ሙተቅብለትነ አክባር ቀደም ተምም፣ አርእስ አክባር እብ ድግማን። ሓክመት አቅሊም ቅብለት በሐር ቀያሕ በራምጃት ዐማር ለረከዘ ህድግ ወዴት። መድረሰት ፈንየት መሐበር 199 ደረሳይ ማሌ አድሐረት። እት ምዴርየት ናቅፋ ስካን እዳረት ደዋይሕ ገበይ ረድምየት ለአሰኑ ህለው። አውስትራልያ ሰዳየት ዐስከርየት እግል ዩክሬን እግል ቲደ ክምሰልቱ አትአመረት። ማሌ ዲብ ዮናን እታ ገብአ ሕርያን ምጅልስ ሕዝብ ተሓፍዝ ክምሰል ተዐወተ ተአመረ። ሩስያ ዲብ ጆርጅያ ለነድአቱ ቅያስ ጋዝ ጠቢዐት ክምሰል ወሰከ ተቃሪር ሐበረ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።